ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܚܕ ܐܠܗܐ، ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܝܬܘܢ ܬܚܘܬ ܚܘܠܡܢܐ ܛܒܐ، ܢܛܝܪ̈ܐ ܒܫܦܩܬ ܘܪ̈ܚܡܐ ܘܚܢܢܐ ܕܐܠܗܢ ܒܒܐ ܕܓܘ ܫܡܝܐ، ܒܡܨܥܝܘܬܐ ܕܒܪܘܢܐ ܩܢܘܡܐ ܬܪܝܢܐ ܡܠܬܐ، ܕܨܠܐ ܠܗ ܘܫܩܠ ܠܗ ܓܘܫܡܐ ܐܢܫܝܐ ܒܘܬ ܚܛܪ ܦܘܪܩܢܢ. ܐܡܝܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܠܩܬܢ ܥܝܕܝܬܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܒܪܚܡܐ ܕܐܠܗܐ ܒܒܐ، ܒܬ ܗܡܙܡܚ ܩܬܘܟܘܢ ܐܕܝܘܡ ܒܘܬ ܚܕܒܫܒܐ ܕܐܘܫܥܢܐ. ܡܘܕܝ ܝܠܗ ܣܘܟܠܐ ܕܚܒܪܐ ܕܐܘܫܥܢܐ؟ ܐܘܫܥܢܐ ܝܥܢܝ ܦܘܪܩܢܐ، ܫܘܒܚܐ، ܚܩܪܐ ܩܐ ܕܗܘ ܕܡܘܝܐ ܠܗ ܦܘܪܩܢܐ. ܐܗܐ ܝܘܡܐ ܝܗܘܕܝ̈ܐ ܟܐ ܡܙܝܚܝ ܗܘܘ ܠܗ ܓܘ ܥܬܝܩܬܐ ܒܥܐܕܐ ܕܡܛܠ̈ܐ، ܐܝܢܝ ܕܚܕ ܝܘܡܐ ܝܗܘܐ ܕܕܟܪܐ ܕܓܠܝܒܘܬܐ ܘܚܐܪܘܬܐ ܘܚܕܘܬܐ ܕܦܘܪܩܢܝܗܝ ܡܢ ܙܠܘܡܝܐ ܕܡܨܪ̈ܝܐ. ܚܙܝܬܘܢ ܠܗ ܓܘ ܙܟܪܝܐ ܩܦܠܐܘܢ 14 ܓܪܓܐ ܕ16. ܐܘܪܫܠܡ ܒܗܝ ܥܕܢܐ ܡܠܝܬܐ ܝܗܘܐ ܡܢ ܒܪܢܫܘܬܐ ܕܐܬܝܐ ܝܗܘܐ ܠܙܒܢܐ ܥܪ̈ܒܐ، ܩܕ ܚܡܝ ܗܘܘ ܠܗܘܢ ܠܡܩܪܘܒܐ ܕܒܚܐ ܒܝܘܡܐ ܕܦܨܚܐ ܡܢ ܓܒܐ ܕܚܛܝܬ̈ܐ. ܐܝܢܐ ܡܪܢ ܚܫ ܠܗ ܒܓܢܗ ܠܡܩܪܘܒܐ ܕܒܚܐ ܕܦܓܪܗ ܡܢ ܓܒܐ ܕܟܠܢ. ܘܥܒܪܬܗ ܠܐܘܪܫܠܡ ܝܗܘܐ ܥܒܪܬܐ ܕܚܕ ܡܠܟܐ ܩܕ ܡܚܟܡ ܗܘܐ ܥܠ ܠܒܘ̈ܬܐ ܒܐܘܪܚܐ ܕܨܠܝܒܐ. ܘܥܒܪܬܗ ܝܗܘܐ ܩܕ ܦܠܫ ܗܘܐ ܘܓܠܒ ܗܘܐ ܠܗܘ ܕܫܡܢ ܡܪܝܪܐ ܘܚܝܠܢܐ ܕܒܪܢܫܘܬܐ. ܘܥܒܪܬܗ ܦܝܫܬܐ ܝܗܘܐ ܡܢܘܒܝܬܐ ܒܝܕ ܙܟܪܝܐ ܢܒܝܐ ܕܒܐܡܪܐ ܝܗܘܐ: ܦܨܘܚ ܪܒܐ ܒܪܬܐ ܕܨܗܝܘܢ، ܡܩܘܚ ܒܪܬܐ ܕܐܘܪܫܠܡ، ܗܐ ܡܠܟܟܝ ܒܐܬܝܐ ܝܠܗ ܠܟܣܠܟܝ، ܙܕܝܩܐ ܘܡܪܐ ܦܘܪܩܢܐ ܝܠܗ، ܡܟܝܟܐ ܘܝܬܝܒܐ ܥܠ ܚܡܪܬܐ. ܙܟܪܝܐ 9 ܓܪܓܐ ܕ9. ܘܐܫܥܝܐ ܢܒܝܐ ܒܐܡܪܐ ܝܠܗ: ܡܘܪܘܢ ܠܒܪܬܐ ܕܨܗܝܘܢ، ܗܐ ܦܘܪܩܢܟܝ ܒܐܬܝܐ ܝܠܗ. ܐܫܥܝܐ 62 ܓܪܓܐ ܕ11. ܘܡܠܟܐ ܕܘܝܕ ܓܘ ܡܙܝܚܬܗ ܒܥܐܕܐ ܕܡܛܠ̈ܐ، ܒܥܝܢܐ ܕܢܒܝܘܬܐ ܚܙܐ ܠܗ ܠܐܗܐ ܝܘܡܐ، ܝܘܡܐ ܕܦܘܪܩܢܐ. ܚܙܝܬܘܢ ܠܗ ܓܘ ܡܙܡܘܪܐ ܕ118، ܓܪܓܐ ܕ24 ܠ26. ܡܪܢ ܡܨܝ ܗܘܐ ܕܝܬܒ ܗܘܐ ܒܪܫ ܗܘ ܚܝܘܢ ܒܘܫ ܓܘܪܐ، ܐܝܢܐ ܒܣܡ ܠܗ ܠܗ ܒܚܝܘܢ ܦܫܝܛܐ، ܚܡܪܐ، ܘܐܗܐ ܢܝܫܢܩܐ ܝܗܘܐ ܕܡܟܝܟܘܬܐ. ܘܥܕܬ ܝܗܘܐ ܕܡܠܟ̈ܐ ܘܚܟܝܡ̈ܐ ܟܐ ܡܙܝܚܝ ܗܘܘ ܥܠ ܐܬܢܐ. ܚܙܝܬܘܢ ܠܗ ܓܘ ܕܝܢ̈ܐ ܩܦܠܐܘܢ 5 ܓܪܓܐ ܕ9 ܠ10. ܘܟܠܝܗܝ ܬܓܡ̈ܐ ܕܡܠܐܟ̈ܐ ܡܘܥܓܒ ܠܗܘܢ ܕܚܙܐ ܠܗܘܢ ܠܡܪܝܗܝ ܝܬܝܒܐ ܒܪܫ ܚܝܘܢ ܫܚܝܡܐ. ܘܐܗܐ ܚܝܘܢ، ܝܥܢܝ ܚܡܪܐ، ܐܢܫܐ ܠܐ ܝܗܘܐ ܝܬܝܒܗ. ܗܪ ܐܝܟ ܕܓܘ ܡܘܬܐ ܕܦܝܫܠܗ ܡܘܬܒܐ ܓܘ ܩܒܪܐ ܕܐܘܦ ܚܕ ܠܐ ܝܗܘܐ ܡܘܬܒܐ ܓܘܗ. ܡܢ ܕܩܕܡ ܕܥܒܪ ܗܘܐ ܡܪܢ ܠܐܘܪܫܠܡ ܐܝܟ ܡܠܟܐ، ܡܠܟܘܬܐ ܡܩܘܪܒܢܬܐ ܝܗܘܐ. ܘܩܘܪܒܢܐ ܝܗܘܐ ܗܘ ܝܘܡܐ ܕܒܝܗ ܓܠܒ ܗܘܐ ܠܣܛܢܐ ܘܚܝܠܘ̈ܬܗ. ܘܝܗܘܕܝ̈ܐ ܐܗܐ ܓܠܛܐ ܝܗܘܐ ܦܪܝܡܗ، ܣܒܒ ܐܢܝ ܒܥܝ ܗܘܘ ܡܠܟܘܬܐ ܐܪܥܢܝܬܐ. ܘܡܪܢ ܐܬܝܐ ܝܗܘܐ ܒܘܬ ܚܛܪ ܡܠܟܘܬܐ ܪܘܚܢܝܬܐ. ܒܥܐ ܠܗ ܕܡܫܬܐܣ ܡܠܟܘܬܐ ܪܘܚܢܝܬܐ ܒܢܝܬܐ ܥܠ ܚܘܒܐ، ܘܡܬܘܓܒܪܬܐ ܒܐܠܗܐ ܘܠܐ ܒܒܪܢܫܐ. ܘܝܗܘܕܝ̈ܐ ܒܛܥܝܐ ܝܗܘܘ ܒܬܪ ܡܠܟܘܬܐ ܒܢܝܬܐ ܥܠ ܚܝܠܐ، ܘܡܕܒܪܢܗ ܗܘܐ ܐܝܟ ܫܡܫܘܢ ܝܢ ܐܝܟ ܓܕܥܘܢ. ܒܘܬ ܕܐܗܐ ܡܩܘܘܚܐ ܝܗܘܘ ܐܘܫܥܢܐ ܠܒܪܘܢܐ ܕܕܘܝܕ. ܒܛܠܒܐ ܝܗܘܘ ܦܘܪܩܢܐ ܐܪܥܢܝܐ ܡܢ ܡܪܢ، ܣܒܒ ܒܪܘܢܐ ܕܕܘܝܕ ܝܗܘܐ ܘܝܪܘܬܐ ܕܡܠܟܘܬܐ. ܒܛܠܒܐ ܝܗܘܘ ܦܘܪܩܢܐ ܡܢ ܫܘܠܛܢܐ ܘܙܠܘܡܝܐ ܕܪ̈ܗܘܡܝܐ. ܐܝܢܐ ܡܪܢ ܒܥܝ ܗܘܐ ܕܦܪܩ ܗܘܐ ܠܗܘܢ ܡܢ ܫܘܠܛܢܐ ܕܣܛܢܐ ܕܝܗܘܐ ܒܘܫ ܚܝܠܢܐ ܡܢ ܚܝܠܐ ܘܓܢܒܪܘܬܐ ܕܪ̈ܗܘܡܝܐ. ܘܠܐ ܦܪܡ ܠܗܘܢ ܠܗܝ ܗܡܙܡܬܐ ܕܐܡܝܪܗ ܗܘܐ ܐܠܝܗܝ: ܐܢ ܒܪܘܢܐ ܕܐܢܫܐ ܥܒܕ ܠܘܟܘܢ ܐܙܕ̈ܐ، ܫܪܝܪܐܝܬ ܒܬ ܗܘܝܬܘܢ ܐܙܕ̈ܐ. ܝܘܚܢܢ 8، ܓܪܓܐ 36. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܟܕ ܩܘܪܒܢ ܠܗܘܢ ܠܐܘܪܫܠܡ ܘܐܬܐ ܠܗܘܢ ܠܒܝܬ ܦܓܐ، ܠܟܣ ܛܘܪܐ ܕܙܝܬ̈ܐ، ܫܘܕܪܗ ܠܬܪܝ ܡܢ ܬܠܡܝ̈ܕܗ ܘܐܡܝܪܗ ܐܠܝܗܝ: ܚܘܫܘܢ ܠܐܗܐ ܡܬܐ ܕܒܪܩܘܒܠܘܟܘܢ، ܘܕܪ ܣܥܬ ܒܬ ܡܫܟܚܝܬܘܢ ܚܡܪܬܐ ܐܣܝܪܬܐ ܘܓܚܫܐ ܥܡܗ. ܫܪܝܡܘܢ ܘܡܝܬܝܡܘܢ ܠܟܣܠܝ. ܘܐܢ ܐܢܫܐ ܐܡܪ ܐܠܘܟܘܢ ܡܢܕܝ، ܐܡܘܪܘܢ ܐܠܗ: ܠܡܪܢ ܠܙܡ ܝܢܐ. ܡܬܝ 21، ܓܪܓܐ 2. ܒܝܬ ܦܓܐ، ܝܥܢܝ ܒܝܬܐ ܕܬܐܢ̈ܐ، ܚܕܐ ܡܬܐ ܝܗܘܐ ܙܥܘܪܬܐ ܠܬܝܡܢܐ ܕܡܕܢܚܐ ܕܛܘܪܐ ܕܙܝܬ̈ܐ، ܡܠܝܬܐ ܝܗܘܐ ܡܢ ܐܝܠܢ̈ܐ ܕܬܐܢ̈ܐ ܦܟܝܗ̈ܐ. ܚܙܝ، ܡܨܝܬܘܢ ܚܙܝܬܘܢ ܠܗ ܡܘܚܒ̈ܝ ܗܘ ܕܐܝܬܠܗ ܟܬܒܐ ܕܝܫܘܥܕܕ، ܢܘܗܪܐ ܕܥܠ ܡܬܝ، ܦܐܬܐ ܕܩܘܦ ܠܡܕ ܕܠܬ، ܓܘ ܓܪܓܐ ܐܚܪܝܐ. ܘܪܒܐ ܡܢ ܟܗܢ̈ܐ ܕܝܗܘܕܝ̈ܐ ܟܐ ܚܝܝ ܗܘܘ ܓܘܗ، ܣܒܒ ܩܘܪܒܐ ܝܗܘܐ ܠܐܘܪܫܠܡ، ܘܟܐ ܚܫܒܝ ܗܘܘ ܕܡܠܝܐ ܝܗܘܐ ܡܢ ܛܥܘܢܝܬ̈ܐ، ܐܝܢܐ ܐܝܟ ܕܐܢܝ ܐܝܠܢ̈ܐ ܣܪܝܩܐ ܝܗܘܘ ܡܢ ܛܥܘܢܝܬ̈ܐ ܘܡܣܘܩܠܐ ܝܗܘܘ ܐܚܟܝ ܒܛܪܦܐ. ܐܢܝ ܬܪܝ ܬܠܡܝ̈ܕܐ ܕܫܘܕܪܐ ܠܗ ܡܪܢ ܝܗܘܘ ܫܡܥܘܢ ܟܐܦܐ ܘܝܘܚܢܢ. ܪܒܐ ܘܙܥܘܪܐ، ܝܥܢܝ ܓܘܪܐ ܘܙܥܘܪܐ، ܓܘ ܬܫܡܫܬܐ ܕܥܕܬܐ ܒܬ ܗܘܐ ܠܗ ܫܘܠܛܢܐ ܠܫܪܝܐ ܘܠܣܝܪܐ، ܐܝܟ ܩܢܘܢܐ ܘܦܘܩܕܢܐ، ܘܠܐ ܐܝܟ ܨܒܝܢܐ ܕܢܦܫܐ. ܐܡܝܪܗ: ܒܬ ܚܙܝܬܘܢ ܠܗܘܢ ܐܣܝܪ̈ܐ، ܝܥܢܝ ܐܣܝܪ̈ܐ ܒܐܣܘܪܐ ܕܚܛܝܬܐ. ܚܡܪܬܐ ܘܓܚܫܐ ܛܘܦܣܐ ܝܢܐ ܕܥܠܡܐ، ܕܦܝܫܐ ܝܗܘܐ ܡܦܘܠܝܐ ܠܝܗܘܕܝ̈ܐ ܘܡܠܬ̈ܐ. ܐܗܐ ܒܚܙܝܬܘܢ ܠܗ ܡܘܚܒ̈ܝ ܓܘ ܟܬܒܐ ܕܚܘܕܪܐ، ܟܪܘܙܘܬܐ ܕܠܠܝܐ، ܦܐܬܐ ܕܬܘ ܡܝܡ ܘܘ، ܓܘ ܓܪܓܐ ܐܚܪܝܐ. ܡܪܢ ܒܥܝ ܗܘܐ ܕܟܠܗ ܒܪܢܫܘܬܐ ܕܦܪܩܐ ܗܘܐ ܡܢ ܢܝܪܐ ܕܚܛܝܬܐ ܕܛܡܝܪܐ ܝܗܘܐ ܓܘܗ ܒܬܚܡܢܝܬ̈ܗ ܘܝܕܥܬܗ ܕܗܘܝܬܐ ܝܗܘܐ ܐܝܟ ܚܡܪܐ ܘܓܥܫܐ ܓܘ ܚܝܘܬܗ. ܕܐܟܝ ܕܒܐܡܪܐ ܝܠܗ ܡܠܟܐ ܕܘܝܕ: ܗܝܘܢ ܗܘܐ ܠܝ ܠܟܣܠܘܟ. ܡܙܡܘܪܐ ܕ73، ܓܪܓܐ ܕ22. ܩܡܘܕܝ ܡܪܢ ܡܘܕܡܐ ܠܗ ܠܒܪܢܫܐ ܒܐܢܝ ܬܪܝ ܗܝܘܢ̈ܐ؟ ܐܝܟ ܫܪܥܬ ܕܝܗܘܕܝ̈ܐ، ܚܡܪܐ ܝܠܗ ܚܕ ܗܝܘܢ ܡܘܣܠܝܐ، ܘܝܠܗ ܗܘ ܗܝܘܢ ܕܒܘܫ ܟܐ ܦܐܫ ܗܘܐ ܡܘܦܠܚܐ ܠܛܥܢܐ ܟܪ̈ܬܐ ܝܩܘܪ̈ܐ. ܣܒܒ ܣܟܠܐ ܝܠܗ ܘܙܒܘܢ ܘܫܚܬܢܐ. ܗܕܟܐ ܝܗܘܐ ܐܚܘܠ ܕܒܪܢܫܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܡܟܦܠܢܐ ܝܗܘܐ ܓܘ ܫܗܘܬܝܬ̈ܐ ܕܠܐ ܦܪܡܝܬܐ. ܙܒܘܢ ܝܗܘܐ ܒܪܘܚܢܝܘܬܐ، ܦܝܫܐ ܝܗܘܐ ܙܘܒܛܢܐ ܒܣܛܢܐ، ܛܥܝܢܐ ܟܪ̈ܬܐ ܝܩܘܪ̈ܐ ܕܚܛܝܬܐ ܘܕܒܝܫܬܐ. ܘܡܠܟܐ ܕܘܝܕ، ܐܝܡܢ ܕܚܙܐ ܠܗ ܘܪܥܫ ܠܗ ܒܐܗܐ، ܘܐܡܝܪܗ: ܒܪܢܫܐ ܒܐܝܩܪܐ ܠܐ ܡܥܪܩܠ، ܟܐ ܦܐܫ ܕܘܡܝܐ ܠܗܝܘܢ̈ܐ ܕܬܠܩܝ. ܡܙܡܘܪܐ ܕ49، ܓܪܓܐ ܕ12. ܘܓܥܫܐ ܕܗܠܐ ܐܢܫܐ ܠܐ ܝܗܘܐ ܝܬܝܒܐ ܥܠܘܗ، ܛܘܦܣܐ ܝܗܘܐ ܕܛܝܦܐ ܚܕܬܐ. ܒܘܬ ܕܐܗܐ ܡܫܘܕܪܗ ܬܪܝ ܬܠܡܝ̈ܕܐ ܠܟܝܕܐ ܠܚܢܦ̈ܐ ܠܒܗܪܐ ܕܦܘܪܩܢܐ. ܒܥܝ ܗܘܐ ܕܝܬܒ ܗܘܐ ܥܠܝܗܝ ܩܕ ܡܚܪܪ ܗܘܐ ܠܗܘܢ، ܥܒܕ ܗܘܐ ܠܗܘܢ ܐܙܕ ܡܢ ܟܟܚܐ ܕܚܛܝܬܐ. ܩܡܘܕܝ ܡܪܢ ܡܫܘܕܪܗ ܬܪܝ؟ ܘܡܘܕܝ ܝܠܗ ܣܘܟܠܐ ܕܓܘ ܡܢܝܢܐ ܕܬܪܝ؟ ܡܢܝܢܐ ܕܬܪܝ، ܡܘܚܒ̈ܝ، ܢܝܫܢܩܐ ܝܠܗ ܕܚܘܒܐ. ܐܢ ܬܪܝ ܓܡܝܥܐ ܝܢܐ ܒܚܘܒܐ، ܗܘ ܕܬܠܬܐ ܐܢܐ ܝܘܢ ܥܡܝܗܝ. ܝܫܘܥ ܡܫܝܚܐ ܡܫܘܕܪܗ ܬܪܝ ܬܪܝ ܬܠܡܝ̈ܕܐ ܠܡܟܪܘܙܐ ܠܐܪܒܥ ܦܢܝ̈ܬܐ ܕܥܠܡܐ. ܘܦܠܛܬܐ ܕܒܢܝ̈ ܝܣܪܝܠ ܡܢ ܡܨܪܝܢ ܗܘܐ ܠܗ ܒܡܗܕܝܢܘܬܐ ܕܬܪܝ ܓܢܬ̈ܐ، ܡܘܫܐ ܘܐܗܪܘܢ. ܐܝܡܢ ܕܡܫܘܕܪܗ ܝܫܘܥ ܒܪܢܘܢ ܠܓܣܘܣܐ ܐܪܥܐ ܕܩܘܠܐ، ܡܫܘܕܪܗ ܬܪܝ ܓܢܬ̈ܐ. ܩܒܘܬܐ ܕܩܘܠܐ ܦܝܫܬܐ ܝܗܘܐ ܛܥܝܢܬܐ ܥܠ ܬܪܝ ܩܘܦ̈ܐ. ܒܟܬܐ ܐܪܡܠܬܐ ܕܪܐ ܠܗ ܬܪܝ ܙܘܙ̈ܐ ܓܘ ܚܙܢܐ ܕܗܝܟܠܐ ܡܢ ܓܘ ܥܘܡܩܐ ܕܠܒܗ. ܘܒܬܪܝ ܕܝܢܪ̈ܐ ܕܝܗܒ ܠܗ ܗܘ ܫܡܪܝܐ ܩܐ ܡܪܐ ܕܦܘܬܩܐ، ܡܘܕܥ ܠܗ ܒܘܬ ܚܘܒܗ ܩܐ ܕܗܘ ܕܪܒܢܐ ܕܢܦܝܠܐ ܝܗܘܐ ܠܡܪܙܐ ܕܐܘܪܚܐ. ܚܡܪܬܐ ܕܝܠܗ ܒܛܘܦܣܐ ܕܛܝܦܐ ܕܝܗܘܕܝ̈ܐ، ܓܘ ܥܬܝܩܬܐ ܒܩܕܡܝܬܐ ܝܬܝܒܐ ܝܗܘܐ ܒܪܝܫܗ ܒܠܥܡ، ܕܟܐ ܒܥܝ ܗܘܐ ܠܡܛܪܘܝܗ ܐܝܟ ܕܒܥܝܐ ܗܘܐ. ܚܙܝܬܘܢ ܠܗ ܓܘ ܡܢܝܢܐ ܩܦܠܐܘܢ 22، ܓܪܓܐ ܕ21 ܗܠ 35. ܐܠܗܐ، ܫܘܒܚܐ ܠܫܡܗ، ܦܬܚ ܠܗ ܠܦܘܡܐ ܕܚܡܪܬܐ ܘܐܡܝܪܗ ܩܐ ܒܠܥܡ، ܡܘܕܝ ܝܘܢ ܥܒܝܕܬܐ ܐܠܘܟ ܕܬܠܬܐ ܓܗ̈ܐ ܩܡ ܡܚܝܬ ܠܝ؟ ܐܝܢܐ ܓܘ ܙܒܢܐ ܕܫܦܩܬ، ܡܪܢ ܬܝܒ ܠܗ ܒܪܫ ܚܡܪܬܐ، ܗܘܐ ܠܗ ܐܙܕ ܡܢ ܝܣܘܪܐ ܕܝܘܩܪܐ. ܙܟܪܝܐ ܢܒܝܐ ܒܝܕܥܝܐ ܝܗܘܐ ܕܝܗܘܕܝ̈ܐ ܒܬ ܕܒܩܝ ܟܝܢ ܣܢܝܬܐ ܕܪܩܘܒܠ ܕܡܪܢ. ܒܘܬ ܕܐܗܐ ܥܒܝܕܐ ܠܗ ܙܗܝܪ̈ܐ ܩܕ ܝܕܥܝ ܗܘܘ ܠܗ. ܠܐ ܥܒܪܗ ܡܪܢ ܠܐܘܪܫܠܡ ܒܚܝܠܐ ܓܘܪܐ ܕܣܪ̈ܒܙܐ ܝܢ ܕܟܠܣܟ̈ܐ، ܐܠܐ ܒܚܝܠܐ ܕܫܠܡܐ ܘܚܘܒܐ. ܐܢ ܐܢܫܐ ܐܡܪ ܐܠܘܟܘܢ: ܡܢܝ ܝܗܘܐ ܐܗܐ ܐܢܫܐ ܡܪܐ ܕܚܡܪܬܐ ܘܓܚܫܐ؟ ܝܗܘܐ ܠܥܙܪ. ܘܐܗܐ ܒܚܙܚ ܠܗ ܡܘܚܒ̈ܝ ܓܘ ܟܬܒܐ ܕܢܘܗܪܐ ܠܡܪܝ ܓܝܘܪܓܝܣ ܡܝܛܪܦܘܠܝܛܐ ܕܐܬܘܪ، ܪܫܐ ܕ14، ܡܐܡܪܐ ܕܥܠ ܡܥܠܬܐ ܕܡܪܢ ܠܐܘܪܫܠܡ. ܩܡܘܕܝ ܡܪܢ ܠܐ ܡܘܕܟܪܗ ܠܫܡܗ؟ ܣܒܒ ܝܗܘܕܝ̈ܐ ܒܥܝ ܗܘܘ ܠܩܛܠܐ ܐܘܦ ܠܥܙܪ، ܗܝ ܕܡܪܢ ܩܡ ܡܚܐ ܗܘܐ ܠܗ ܡܢ ܓܘ ܕܡܝ̈ܬܐ. ܠܐ ܒܥܐ ܠܗ ܕܡܕܟܪ ܠܫܡܗ ܒܗܝ ܕܝܗܘܕܐ ܥܡܗ ܗܘܐ، ܝܥܢܝ ܝܗܘܕܐ ܣܟܪܝܘܛܐ. ܘܡܪܢ ܟܐ ܝܕܥ ܗܘܐ ܕܝܗܘܕܐ ܒܬ ܣܦܐ ܠܗ. ܘܩܕ ܠܐ ܐܙܠ ܗܘܐ ܡܕܥܝ ܗܘܐ ܩܐ ܓܘܪ̈ܢܐ ܕܟܗܢ̈ܐ ܠܕܘܟܐ ܕܠܥܙܪ. ܐܗܐ ܠܥܙܪ ܡܢ ܒܬܪ ܡܢܚܡܬܗ، ܒܗܘܝܐ ܝܠܗ ܥܡ ܡܪܢ ܘܥܡ ܬܠܡܝ̈ܕܐ، ܘܚܝܐ ܠܗ ܩܐ ܪܒܐ ܫܢ̈ܐ، ܗܘܐ ܠܗ ܐܦܣܩܘܦܐ ܓܘ ܩܘܦܪܘܣ ܩܐ 30 ܫܢ̈ܐ. ܘܐܗܐ ܒܚܙܝܬܘܢ ܠܗ ܓܘ ܬܫܒܘܚܬܐ ܕܓܘ ܚܘܕܪܐ، ܦܬܐ ܕܬܘ ܟܦ ܓܡܠ، ܕܦܝܫܬܐ ܝܠܗ ܥܒܝܕܬܐ ܠܡܪܝ ܥܒܕܝܫܘܥ ܕܡܢ ܓܙܪܬܐ ܙܘܕܝܬܐ. ܓܘ ܥܒܪܬܐ ܕܡܪܢ ܠܐܘܪܫܠܡ، ܥܠܡܐ ܡܫܘܪܐ ܠܗܘܢ ܠܫܘܘܝܐ ܓܘܠܝܗܝ ܥܠ ܐܪܥܐ، ܘܐܗܐ ܢܝܫܢܩܐ ܝܗܘܐ ܕܡܫܬܡܥܢܘܬܐ ܘܩܒܠܬܗ ܐܝܟ ܡܠܟܐ. ܡܩܪܒܬܐ ܕܠܒܝܫܬܐ ܝܗܘܐ ܡܩܒܠܬܐ ܕܡܕܒܪܢܘܬܐ. ܚܙܝܬܘܢ ܠܗ ܓܘ ܐܫܥܝܐ ܩܦܠܐܘܢ 3 ܓܪܓܐ ܕ6. ܐܠܝܐ ܢܒܝܐ، ܐܝܡܢ ܕܝܗܒܠܗ ܠܥܒܝܗ ܩܐ ܐܠܝܫܥ، ܝܗܒܠܗ ܐܠܗ ܚܝܠܐ ܘܡܕܒܪܢܘܬܐ. 2 ܡܠܟ̈ܐ، ܩܦܠܐܘܢ 2، ܓܪܓܐ ܕ13 ܠ14. ܡܘܚܒ̈ܝ، ܡܫܘܝܬܐ ܕܠܒܝܫܬܝܗܝ ܓܘ ܐܘܪܚܐ ܡܕܘܥܐ ܝܗܘܐ ܐܘܦ ܒܘܬ ܫܠܚܬܐ ܕܠܒܝܫܬܐ ܥܬܝܩܬܐ، ܩܕ ܩܒܠܝ ܗܘܘ ܠܒܝܫܬܐ ܕܦܘܪܩܢܐ. ܕܐܟܝ ܕܒܐܡܪܐ ܝܠܗ ܐܫܥܝܐ ܢܒܝܐ: ܚܕܝܐ ܒܬ ܚܕܢ ܒܡܪܝܐ، ܦܨܚܐ ܓܢܝ ܒܐܠܗܝ، ܣܒܒ ܡܘܠܒܫܢܗ ܓܘܠ̈ܐ ܕܦܘܪܩܢܐ. ܐܫܥܝܐ 61 ܓܪܓܐ ܕ10. ܘܐܚܪ̈ܢܐ ܛܥܝܢ̈ܐ ܦܐܘ̈ܐ ܕܙܝܬܐ ܘܕܐܝܠܢ̈ܐ ܕܕܩܠܐ. ܡܘܕܝ ܝܠܗ ܣܘܟܠܐ ܕܦܐܘܐ ܕܙܝܬܐ ܘܕܕܩܠܐ؟ ܐܝܡܢ ܕܒܢܝ̈ ܝܣܪܝܠ ܟܐ ܕܥܪܝ ܗܘܘ ܡܢ ܦܠܫܐ ܒܓܠܝܒܘܬܐ، ܟܐ ܦܝܫܝ ܗܘܘ ܡܩܘܒܠ̈ܐ ܒܚܕܘܬܐ ܒܛܝܦܐ ܘܓܘ ܐܝܕܬ̈ܐ ܦܐܘܐ ܕܕܩܠܐ. ܒܚܙܝܬܘܢ ܠܗ ܓܘ ܢܚܡܝܐ ܩܦܠܐܘܢ 8 ܓܪܓܐ ܕ15. ܣܒܒ ܐܝܠܢܐ ܕܕܩܠܐ ܟܐ ܓܪܘܣܐ ܕܘܙ ܘܠܐ ܦܫܠܐ ܘܢܦܠܐ. ܗܕܟܐ ܚܝܠܘ̈ܬܐ ܕܒܢܝ̈ ܝܣܪܝܠ ܓܘ ܦܠܫܐ ܟܐ ܦܠܫܝ ܗܘܘ ܕܘܙ، ܕܚܝܠܐ ܥܠ ܡܪܝܐ ܘܠܝܬ ܗܘܐ ܠܗܘܢ ܦܫܠܬܐ ܓܘ ܩܪ̈ܒܐ. ܐܝܠܢܐ ܕܙܝܬܐ ܢܝܫܢܩܐ ܝܠܗ ܕܫܠܡܐ. ܕܐܟܝ ܕܓܘ ܙܒܢܐ ܕܛܘܦܢܐ ܡܫܘܕܪܗ ܢܘܚ ܠܝܘܢܐ ܘܕܥܪܗ ܓܘ ܦܘܡܗ ܛܪܦܐ ܕܙܝܬܐ، ܢܝܫܢܩܐ ܕܫܠܡܐ ܒܝܠ ܐܠܗܐ ܘܒܢܝ̈ܢܫܐ. ܥܒܪܗ ܡܪܢ ܠܐܘܪܫܠܡ ܒܓܠܝܒܘܬܐ ܕܫܠܡܐ، ܘܠܐ ܕܩܪܒܐ ܘܚܝܠܘ̈ܬܐ ܘܣܝܦ̈ܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܟܢܫܐ ܒܐܙܠܐ ܝܗܘܐ ܩܡܗ ܘܒܐܬܝܐ ܝܗܘܐ ܒܬܪܗ، ܡܩܘܘܚܐ ܝܗܘܘ. ܐܢܝ ܕܒܐܙܠܐ ܝܗܘܘ ܩܡܗ، ܝܗܘܘ ܐܢܝ ܕܗܘܡܢܐ ܝܗܘܘ ܒܡܪܝܐ ܡܢ ܩܕܡ ܡܬܓܫܡܢܘܬܗ. ܘܐܢܝ ܕܒܐܙܠܐ ܝܗܘܘ ܒܬܪܗ، ܝܗܘܘ ܐܢܝ ܕܗܘܡܢ ܠܗܘܢ ܒܝܗ ܡܢ ܒܬܪ ܐܬܝܬܗ. ܒܐܡܪܐ ܝܠܗ ܩܕܝܫܐ ܘܡܠܦܢܐ ܕܥܕܬܐ ܡܪܝ ܝܘܚܢܢ ܦܘܡܐ ܕܕܗܒܐ: ܐܢܝ ܩܕܡܝ̈ܐ ܓܠܐ ܠܗܘܢ ܒܢܒܝܘܬܐ ܒܘܬ ܐܬܝܬܐ ܕܡܫܝܚܐ، ܘܐܢܝ ܐܚܪ̈ܝܐ ܡܫܘܒܚ ܠܗܘܢ ܕܚܙܐ ܠܗܘܢ ܕܐܬܝܬܗ ܦܝܫܠܗ ܡܬܘܡܡܬܐ. ܡܩܘܘܚܐ ܝܗܘܘ ܒܐܡܪܐ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܘܢܐ ܕܕܘܝܕ. ܓܘ ܕܐܗܐ ܡܩܘܚܬܐ ܡܘܕܘܝܐ ܝܗܘܘ ܒܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ ܒܡܪܢ ܝܫܘܥ ܡܫܝܚܐ. ܩܢܘܡܐ ܐܠܗܝܐ ܘܩܢܘܡܐ ܐܢܫܝܐ. ܒܛܠܒܐ ܝܗܘܘ ܦܘܪܩܢܐ ܐܪܥܢܝܐ ܡܢ ܒܪܘܢܐ ܕܕܘܝܕ، ܘܦܘܪܩܢܐ ܫܡܝܢܝܐ ܡܢ ܒܪܘܢܐ ܕܕܘܝܕ. ܟܗܢ̈ܐ ܘܚܘܪܕܩܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܫܘܪܐ ܠܗܘܢ ܠܛܪܛܘܡܐ ܡܢ ܡܩܘܚܝܬ̈ܐ ܕܝܠ̈ܐ ܙܥܘܪ̈ܐ ܘܐܡܝܪܗܘܢ: ܗܐ ܟܠܗ ܥܠܡܐ ܚܫܠܗ ܒܬܪܗ. ܝܘܚܢܢ 12 ܓܪܓܐ ܕ19. ܫܘܪܐ ܠܗܘܢ ܓܫܘܩܐ ܥܠ ܡܫܝܚܐ ܐܝܟ ܚܕ ܕܫܡܢ. ܘܐܝܡܢ ܕܥܒܪܗ ܠܐܘܪܫܠܡ، ܠܐ ܩܡ ܩܒܠܝ ܠܗ ܐܝܟ ܡܠܟܐ ܘܐܡܝܪܗܘܢ: ܠܝܬܠܢ ܡܠܟܐ ܫܒܘܩ ܡܢ ܩܝܣܪ. ܝܘܚܢܢ 19 ܓܪܓܐ ܕ15. ܡܪܢ ܡܫܬܐܣܐ ܝܗܘܐ ܠܡܠܟܘܬܐ ܕܝܗܘܕܝ̈ܐ، ܠܐ ܒܥܝܐ ܠܗܘܢ. ܒܒܢܝܐ ܝܗܘܐ ܠܥܕܬܐ، ܒܒܢܝܐ ܝܗܘܐ ܠܦܘܪܩܢܐ. ܐܝܢܐ ܟܗܢ̈ܐ ܘܚܘܪܕܩܢ̈ܐ ܘܡܠܦܢ̈ܐ ܒܛܥܝܐ ܝܗܘܘ ܒܬܪ ܣܗܕ̈ܐ ܕܕܘܓܠܐ. ܒܛܥܝܐ ܝܗܘܘ ܒܬܪ ܐܘܪ̈ܚܬܐ ܕܒܝܗܝ ܕܒܩܝ ܗܘܘ ܘܩܛܠܝ ܗܘܘ ܠܡܫܝܚܐ. ܘܪܒܐ ܒܬ ܚܕܝ ܗܘܘ ܕܐܢ ܗܘܝܐ ܗܘܐ ܕܐܘܦ ܣܛܢܐ ܡܗܝܪ ܗܘܐ ܠܗܘܢ. ܓܘ ܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ، ܡܘܚܒ̈ܝ، ܟܠܢ ܡܩܘܚܚ ܘܐܡܪܚ: ܐܘܫܥܢܐ ܠܒܪܘܢܐ ܕܕܘܝܕ. ܟܠ ܚܕ ܡܢܢ ܐܡܪ ܩܐ ܓܢܗ: ܬܐ ܝܐ ܡܪܝܐ ܘܡܫܪܝ ܡܠܟܘܬܘܟ ܓܘ ܠܒܝ. ܡܠܟܐ ܕܘܝܕ ܦܝܫܠܗ ܡܫܝܚܐ ܒܡܫܚܐ، ܦܝܫܠܗ ܡܫܝܚܐ ܡܠܟܐ ܡܢ ܙܥܘܪܘܬܗ. ܐܝܢܐ ܠܐ ܩܘܒܠ ܠܗ ܡܠܟܘܬܐ ܗܠ ܕܡܝܬܠܗ ܡܠܟܐ ܫܐܘܠ. ܗܕܟܐ ܐܘܦ ܡܫܝܚܐ ܦܝܫܠܗ ܡܫܝܚܐ ܡܠܟܐ ܡܢ ܙܥܘܪܘܬܗ، ܘܣܦܪܗ ܗܠ ܕܚܙܐ ܠܗ ܠܣܛܢܐ ܓܘܪܐ ܕܐܗܐ ܥܠܡܐ ܢܦܠ ܠܗ ܡܢ ܫܡܝܐ ܐܝܟ ܒܪܩܐ، ܘܗܝܓܗ ܡܗܘܟܡ ܠܗ ܡܢ ܥܠ ܩܝܣܐ ܨܠܝܒܐ. ܡܠܟܐ ܝܠܗ ܩܐ ܟܠܗ ܥܠܡܐ ܘܠܐ ܐܚܟܝ ܩܐ ܚܕ ܛܝܦܐ. ܘܒܐܗܐ ܝܘܡܐ ܕܐܘܫܥܢܐ ܡܫܘܪܐ ܠܗ ܒܦܠܚܐ ܐܝܟ ܡܠܟܐ. ܡܘܕܝ ܝܗܘܐ ܡܢܕܝ ܩܕܡܝܐ ܕܥܒܝܕ ܠܗ ܐܝܟ ܚܕ ܡܠܟܐ؟ ܥܒܝܪܗ ܠܗܝܟܠܐ ܘܦܘܠܛ ܠܗ ܠܟܠܗ ܐܢܝ ܕܙܒܢܝ ܗܘܘ ܘܙܒܢܝ ܗܘܘ، ܘܡܘܢܟܣܐ ܠܗ ܘܐܡܝܪܗ: ܕܟܬܝܒܐ ܝܠܗ ܕܒܝܬܝ ܒܝܬܐ ܕܨܠܘܬܐ ܦܐܫ ܩܪܝܐ، ܘܐܚܬܘܢ ܥܒܝܕ ܠܘܟܘܢ ܓܦܝܬܐ ܕܓܠܠܝ̈ܐ. ܡܬܝ 21، ܓܪܓܐ ܕ13. ܟܗܢ̈ܐ ܕܝܗܘܕܝ̈ܐ ܟܐ ܣܦܪܝ ܗܘܘ ܠܐܗܐ ܝܘܡܐ ܠܐ ܐܚܟܝ ܩܕ ܡܙܝܚܝ ܗܘܘ ܒܝܗ ܐܝܟ ܚܕ ܥܐܕܐ، ܐܠܐ ܒܘܫ ܙܘܕܐ ܕܡܢܗ ܐܝܬ ܗܘܐ ܠܗܘܢ ܩܢܝܬܐ ܦܪܨܘܦܝܬܐ. ܣܒܒ ܝܗܘܕܝ̈ܐ ܟܐ ܐܬܝ ܗܘܘ ܡܢ ܟܠܗ ܩܘܢܓܝܬ̈ܐ ܕܕܘܢܝܐ ܠܡܩܪܘܒܐ ܕܒܚܝܬ̈ܐ. ܗܕܟܐ ܡܫܘܚܠܦ ܠܗܘܢ ܠܗܝܟܠܐ ܕܐܠܗܐ ܠܩܢܛܪܘܢ ܕܬܓܪܘܬܐ ܕܙܒܢܐ ܘܙܒܘܢܐ. ܘܐܗܐ ܚܕ ܫܟܠܐ ܝܗܘܐ ܪܒܐ ܡܥܓܙܢܐ ܘܡܪܝܪܐ ܩܐ ܡܪܢ، ܕܓܘܗ ܚܙܐ ܠܗ ܠܟܗܢ̈ܐ ܡܬܘܠܩܐ ܠܦܘܠܚܢܝܗܝ ܪܘܚܢܝܐ، ܘܟܠܗ ܬܫܡܫܬܝܗܝ ܝܗܘܐ ܩܐ ܓܡܥܝܬܐ ܕܙܘܙ̈ܐ. ܘܒܘܬ ܕܐܗܐ ܐܡܝܪܗ ܐܠܝܗܝ ܩܐ ܡܪܥܘܫܝܗܝ، ܕܟܬܝܒܐ ܝܠܗ ܕܒܝܬܝ ܒܝܬܐ ܕܨܠܘܬܐ ܝܠܗ. ܐܘܦ ܐܚܢܢ ܡܕܟܚ ܠܒܘ̈ܬܢ ܓܘ ܕܐܗܐ ܝܘܡܐ، ܡܩܠܒܚ ܠܟܠܝܗܝ ܨܦܪ̈ܐ ܕܐܝܬ ܓܘܝܗܝ، ܠܐ ܫܒܩܚ ܕܠܒܘ̈ܬܢ ܗܘܝ ܫܘܩܐ، ܝܥܢܝ ܒܙܝܪ̈ܐ ܕܫܘܒܗܪܐ ܘܫܗܘܬܝܬ̈ܐ ܩܛܠܢ̈ܐ. ܚܠܠܚ ܠܒܘ̈ܬܢ ܒܓܒܪܐ ܕܕܟܝܘܬܐ ܘܩܕܝܫܘܬܐ، ܩܕ ܡܨܚ ܕܐܡܪܚ ܥܡ ܡܫܝܚܐ: ܩܝܪܬ ܕܒܝܬܘܟ ܩܡ ܐܟܠܐ ܠܝ. ܐܡܪܝ ܐܠܗ ܓܘܪ̈ܢܐ ܕܟܗܢ̈ܐ: ܒܐܝܢܝ ܚܘܟܡܐ ܐܗܐ ܒܥܒܕܐ ܝܘܬ؟ ܠܐ ܝܗܒܐ ܠܗ ܓܘܘܒ، ܐܠܐ ܒܘܩܪܐ ܠܗ ܒܘܬ ܝܘܚܢܢ ܡܥܡܕܢܐ ܕܒܝܗ ܩܡ ܡܫܬܩ ܠܗܘܢ. ܒܝܕܥܝܐ ܝܗܘܘ ܕܗܡܙܡܢܗ ܫܪܝܪܐ ܝܢܐ، ܐܝܢܐ ܠܐ ܝܗܘܘ ܩܒܘܠܐ ܒܪܘܚܐ ܕܚܘܒܐ. ܘܡܢ ܓܒܐ ܕܡܩܪܒܝ ܗܘܘ ܬܝܒܘܬܐ، ܡܬܚܡܘܢܐ ܝܗܘܘ ܕܐܟܝ ܦܪܩܝ ܡܢܗ. ܘܐܗܐ ܝܗܘܐ ܚܕܐ ܡܢ ܥܠܬܐ ܕܒܥܐ ܠܗܘܢ ܕܩܛܠܝ ܠܗ. ܘܡܪܢ ܩܘܒܠܐ ܠܗ ܠܒܥܘܬܗ، ܣܒܒ ܒܘܬ ܕܐܗܐ ܝܗܘܐ ܐܬܝܐ. ܐܬܝܐ ܝܗܘܐ ܠܕܒܚܐ ܓܢܗ ܒܘܬ ܚܛܪ ܕܟܠܗ ܥܠܡܐ. ܐܬܝܐ ܝܗܘܐ ܠܡܚܙܘܝܐ ܐܘܪܚܐ ܕܫܪܪܐ ܘܝܘܠܦܢܐ ܕܫܪܝܪܘܬܐ. ܐܪܡܝܐ ܢܒܝܐ ܒܟܐ ܠܗ ܘܐܡܝܪܗ: ܩܡܘܕܝ ܓܦܝܬܐ ܕܓܠܠܝ̈ܐ ܗܘܐ ܠܗ ܐܗܐ ܒܝܬܐ ܕܦܝܫܠܗ ܩܪܝܐ ܫܡܝ ܥܠܗ؟ ܐܪܡܝܐ 7 ܓܪܓܐ ܕ11. ܡܪܢ ܡܢܚܘܣܐ ܝܗܘܐ ܗܪ ܡܢ ܓܘ ܟܬܒ̈ܐ: ܗܝܟܠܐ ܒܝܬܐ ܕܐܠܗܐ ܝܠܗ، ܘܒܝܬܐ ܕܐܠܗܐ ܡܠܝܐ ܝܠܗ ܡܢ ܩܕܝܫܘܬܐ، ܘܓܪܓ ܦܐܫ ܢܛܝܪܐ ܕܟܝܐ ܘܬܡܝܙ. ܬܠܡܝ̈ܕܐ ܕܟܝܪܗܘܢ ܕܟܬܝܒܐ ܝܠܗ: ܩܝܪܐ ܕܒܝܬܘܟ ܩܡ ܐܟܠܐ ܠܝ. ܝܘܚܢܢ 2 ܓܪܓܐ ܕ17. ܡܪܢ ܠܐ ܐܚܟܝ ܡܕܘܟܐ ܠܗ ܠܗܝܟܠܐ، ܐܝܢܐ ܡܘܕܥ ܠܗ ܕܒܬ ܚܪܒ ܐܗܐ ܗܝܟܠܐ، ܘܚܪܒܐ ܐܘܪܫܠܡ، ܘܒܟܐ ܠܗ ܥܠܗ ܘܐܡܝܪܗ: ܒܬ ܐܬܝ ܥܠܟܝ ܝܘܡܢ̈ܐ، ܒܬ ܕܪܝ ܥܠܟܝ ܣܢܓܪ ܠܚܕܪ̈ܘܢܟܝ، ܘܒܬ ܚܪܕܝ ܠܟܝ ܡܢ ܟܠ ܕܘܟܐ، ܘܒܬ ܬܠܚܝ ܠܟܝ ܘܠܒܢܘܢܟܝ ܒܓܘܟܝ، ܘܠܐ ܫܒܩܝ ܓܘܟܝ ܟܐܦܐ ܥܠ ܟܐܦܐ، ܣܒܒ ܠܐ ܝܕܥ ܠܟܝ ܙܒܢܐ ܕܣܚܒܪܬܟܝ. ܠܘܩܐ 19، ܓܪܓܐ ܕ43 ܠ44. ܐܚܢܢ ܗܝܟܠܐ ܕܐܠܗܐ ܝܘܚ، ܘܪܘܚܐ ܕܐܠܗܐ ܒܥܡܪܐ ܝܠܗ ܓܘܢ. ܩܡܘܕܝ ܡܘܢܚܣ ܠܗ ܩܐ ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܘܙܕܘܩܝ̈ܐ ܘܡܠܦܢ̈ܐ ܕܢܡܘܣܐ؟ ܣܒܒ ܓܘ ܡܫܬܐܣܬܐ ܕܥܕܬܐ ܠܐ ܡܬܒܝ ܐܘܪܝܬܐ ܚܕܬܐ ܥܠ ܓܘܠܐ ܥܬܝܩܐ ܘܒܠܝܐ. ܗܕܟܐ ܡܪܢ ܦܪܥ ܠܗ ܗܩܐ ܕܡܕܟܝܬܐ، ܓܘܢܓܪܐ ܘܡܘܬܐ، ܩܕ ܐܚܢܢ ܡܢܝܚܚ ܓܘ ܡܘܬܗ. ܐܘܫܥܢܐ ܒܡܪ̈ܘܡܐ، ܐܘܫܥܢܐ ܠܒܪܗ ܕܘܝܕ، ܒܪܚܕܬܐ ܗܘܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܝܘܡܐ ܕܐܘܫܥܢܐ، ܝܘܡܐ ܕܚܘܒܐ ܘܫܠܡܐ ܘܦܘܪܩܢܐ، ܫܪܐ ܓܘ ܒܬܘ̈ܬܐ ܕܟܠܘܟܘܢ. ܐܡܝܢ.